ကိုရောပြည်သူဟိုတာဖြစ်တာပေါ့ကျွတ်တင်ကားကိုရတဲ့ဘောတော့ပဲရှိပါတယ်လောတဲ့ပြည်သူတွေသွားတာလာတာပြီးတော့ကိုရောကားတွေကလက်ကင်တန်တန်းနေပြီးတော့ကားကိုရတယ်ပြည်သူတွေကားပဲကားပဲပြီးပေါ့ကိုရောခစ်ခစ်ပြီးအောင်မှမဟုတ်ဘူးကြာပြည်သူကားမဆိုတိုက်စီတွေရောအကုန်လုံးမှာကိုရောဒါကျွတ်တင်ကားကိုရနေနဲ့၁၀ရက်သဘောပါပဲဆက်ပြီးနဲ့ဆက်ပြစီနဲ့ပြန်ပြီးတော့မှပေါင်းဆက်ပြီးတော့မှပြည်သူပ
ကျွန်တော်တို့ကတော့ဒီနေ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 ့က
แค่เส้นมายาวตลอดวันตัดเลยจะซีจะไปจะเดินจะซีเนี่ยผมต้องด่าเรื่อยๆย้อนสูงเนี่ยจะดูเรื่องเล่าไปอ่ะไม่ด่าเลยกูยังสิ่งอะไรไม่ย่าเลยท่านนี้อยู่ตรงนี้ด่าอู้ด่าจะทราบอยู่ท่านนี้อยู่ที่แกลงมาตรงนี้เนาะคนที่ชื่อตีเราเออยังงงเลยแต่ชื่อยังงงไม่ชื่อเอาสารเนี่ยน้าพี่ชื่อยาเราสารเนี่ยเจ็บยาตลอดเลย